ܐܝܬܢ ܚܕ ܡܠܘܐܐ، موضوع، ܝܢ ܚܕ ܓܕܫܐ، حدث، ܝܢ ܚܕ ܨܒܘܬܐ، قضية، ܓܘܪܬܐ، ܝܢ ܐܢܢܩܝܬܐ، مهمة، ܡܚܘܒܐ ܕܗܘܐ ܗܘܐ ܠܘܟ ܚܕ ܙܡܪܬܐ ܒܘܬ ܕܝܗ؟ ܐܢܐ ܚܙܢ ܩܕܡܬܐ بأنه ܙܡܪܬܐ ܐܝܓܗ ܕܥܒܕܝ ܗܘܐ ܠܗ، ܥܒܕܝ ܗܘܐ ܠܗ ܩܕ ܡܩܪܒܝ فن، ܠܐ تجارية. ܪܒܐ ܨܦܝܝ. ܒܣ ܚܪܬܐ ܢܝܚܐ ܢܝܚܐ ܦܝܫ ܠܗ تجارة. هدفي ܝܠܗ مساحة جمهور ܕܝܝ ܒܘܫ ܡܙܝܕܢܗ. وعن طريق ܕܐܝܐ ܡܙܝܕܬܐ ܕمساحة جمهورية ܡܫܡܢ ܐܝܬܢ ܙܡܪ̈ܐ ܕܣܘܪܬ، ܘܐܝܬܢ ܙܡܪ̈ܐ ܕܣܘܪܬ ܡܨܐ ܙܡܪ عربي. ܐܝܓܗ ܕܛܠܒܝ ܟܠܘܟ ܕܢܚܡ ܕܝ ܘܐܡܪܬ ܠܗܘܢ ܠܐ ܝܠܗ ܚܫܝܚܐ، ܠܐ ܝܠܗ ܚܡܐ. ܡܙܝܘܕܐ ܡܢ ܡܪܕܘܬܐ ܕܝܗܝ ܝܐ ܐܚܘܢܝ ܝܐ ܥܙܝܙܐ، ܡܙܝܘܕܐ ܡܢ الوعي الموسيقي أو الثقافة العامة ܕܝܗܝ. ܣܒܒ ܐܝܐ ܠܐ ܝܠܗ ܠܐܟܐ ܫܘܦܗ. ܐܢܐ ܟܐ ܡܚܒܢ، ܝܥܢܝ، ܐܝܓܗ ܕܚܕ ܗܘܐ ܝܬܝܒܐ، ܝܥܢܝ، ܠܐ ܥܒܕ ܠܗ توثيق ܐܝ ܥܕܢܐ ܐܝܓܗ ܕܝܠܗ ܒܫܡܥܝ. ܗܘܐ تركيزه ܐܠ ܕܙܡܪܝ ܒܘܫ ܡܢ ܗܘܐ تركيزه ܠموبايل ܕܝܗ ܘܥܒܕܐ تصوير. لحن ܘܕ ܒܫܡܥܐ ܠܐ ܕܐܝܐ، ܗܕܐ ܒܥܒܪ تركي، ܝܢ ܒܥܒܪ مقدوني، ܝܢ ܒܥܒܪ يوناني. ܚܪܬܐ ܚܙܬ ܦܠܛ ܠܗ كلمات ܣܘܪܬ. ܒܚܕ ܐܘܪܚܐ ܡܢ العتبي ܐܡܪܝ ܠܗ، ܐܡܪܝ ܙܡܪ̈ܐ ܕܐܕܝܘܡ ܓܪܓ ܗܘܐ ܠܗܘܢ ܙܡܪ̈ܝܬܐ ܕܓܢܝܗܝ، ܘܓܪܓ ܫܩܠܝ ܫܘܦܐ ܒܙܡܪ̈ܝܬܐ ܕܓܢܝܗܝ، ܗܠ ܐܝܡܢ ܕܗܘܝ ܦܠܛܐ ܓܘ ܙܘܝܚܐ ܡܫܬܘܝܬ̈ܐ ܙܡܪ̈ܐ ܙܡܪ̈ܝܬܐ ܕܝܢ؟ ܒܠܟܐ ܐܢ ܗܘܐ ܠܗ ܐܝܩܘܬܐ ܘܐܬܘܢ ܚܕܟܡܐ ܥܒܕܢ تركيز، ܡܨܢ ܥܒܕܢ ܚܕ ܡܢܕܝ. ܟܬܒܬܐ ܝܥܢܝ؟ ܟܬܒܬܐ، ܒܠܟܐ ܗܘܝܐ ܟܬܒܬܐ ܐܘ ܗܘܐ لحن. ܐܓܪܬܝ ܓܘ ܙܡܪܐ ܝܠܗ بأنه ܚܕܟܡܐ أرفع من الذوق المستمع. ܒܣܡܐ ܓܢܘܟ. ܘܐܢܫܐ ܝܕܥܝ ܡܘ ܝܢܐ ܫܡܥܝܐ، ܘܕܙܡܪ̈ܝܬܐ ܐܝܟܐ ܒܫܡܥܝ ܠܗܘܢ.